ພະລັງຂອງການອະທິຖານຂອງຜູ້ຊອບທຳ, ພະເຈົ້າຊົງຟັງຄຳອະທິຖານຂອງຜູ້ຊອບທຳ, ເພາະວ່າພະເຈົ້າຊົງລຽກຄຣິສຕະຈັກໃຫ້ເປັນຊຸມຊົນແຫ່ງຄວາມຈິງ ແລະ ຄວາມລັກ. ເມື່ອຜູ້ເຊື່ອເປີດໃຈສາລະພາບ ບັງເກີດການຢຽວຢາ ແລະ ເມື່ອຫົວໃຈຮ່ວມກັນອະທິຖານ, ລິດອຳນາດຂອງພະເຈົ້າຈະຊົງສຳແດງຢ່າງຊັດເຈນໃນຊີວິດຂອງເຮົາ, ເພາະວ່າເຮົາກັບໃຈໃໝ່ ແລ້ວກໍສາລະພາບຄວາມຜິດບາບຕໍ່ພະເຈົ້າ. ໃນພະຄຳພີໄດ້ກ່າວໄວ້ວ່າ, ທ່ານທັງຫຼາຍຈົ່ງສາລະພາບຄວາມຜິດຕໍ່ກັນແລະກັນ ແລະ ຈົ່ງອະທິຖານເພື່ອກັນແລະກັນ ເພື່ອທ່ານທັງຫຼາຍຈະໄດ້ຫາຍໂລກ. ຄຳອະທິຖານດ້ວຍໃຈຮ້ອນລົນຢ່າງເອົາຈິງເອົາຈັງຂອງຜູ້ຊອບທຳນັ້ນມີພະລັງທຳໃຫ້ເກີດຜົນ. ໃນພະທຳຢາກອບບົດທີ 5 ຂໍ້ 16 ມີສາມຫົວຂໍ້ດ້ວຍກັນ. ໜຶ່ງ, ການສາລະພາບນຳໄປສູ່ການຢຽວຢາ. ພະວະຈະນະສອນວ່າການສາລະພາບຄວາມຜິດໄມ່ໃຊ່ຄວາມອ່ອນແອ, ແຕ່ເປັນກ້າວແລກຂອງການລັກສາ. ເມື່ອຄວາມມືດຖືກເປີດເຜີຍ, ຄວາມສະຫວ່າງຂອງພະເຈົ້າກໍຊົງທຳງານໃນຊີວິດຂອງເຮົາ. ສອງ, ການອະທິຖານຮ່ວມກັນສ້າງຄວາມແຂງແຮງຝ່າຍວິນຍານ. ການອະທິຖານເພື່ອກັນແລະກັນ ຄືການແບກພາລະຊຶ່ງກັນແລະກັນໃນຄວາມລັກ. ຄຣິສຕະຈັກທີ່ອະທິຖານຮ່ວມກັນ ຈະເປັນຄຣິສຕະຈັກທີ່ເຕັມໄປດ້ວຍຊີວິດ ແລະ ການຟື້ນຟູຢູ່ຕະຫຼອດເວລາ. ສາມ, ຄຳອະທິຖານຂອງຜູ້ຊອບທຳນັ້ນມີພະລັງ ແລະ ເກີດຜົນຈິງ, ໄມ່ໃຊ່ພຽງຄຳພູດ, ແຕ່ເປັນການອະທິຖານດ້ວຍຄວາມເຊື່ອ, ຄວາມຮ້ອນລົນ ແລະ ຄວາມຈິງໃຈ. ພະເຈົ້າຊົງຟັງ ແລະ ຊົງຕອບສະໜອງຕາມນ້ຳພະໄທອັນສົມບູນຂອງພະອົງສະເໝີ, ເພາະວ່າພະອົງຊົງຟັງຄຳອະທິຖານຂອງຜູ້ຊອບທຳ ຫຼື ຜູ້ທີ່ເຊື່ອໃນ ຜູ້ທີ່ລັກໃນພະອົງ. ເຮົາຈະເຂົ້າມາອະທິຖານດ້ວຍກັນ. ຂ້າແຕ່ພະບິດາເຈົ້າ, ລູກຂອບພະຄຸນພະອົງທີ່ພະອົງຊົງເປີດທາງແຫ່ງການຢຽວຢາ. ໂປດຊ່ວຍປະທານຫົວໃຈທີ່ຖ່ອມລົງ ແລະ ຈິງໃຈແກ່ຂ້າພະອົງ, ໃຫ້ຂ້າພະອົງກ້າອະທິຖານ ແລະ ລັກພີ່ນ້ອງ. ຂໍໃຫ້ລິດອຳນາດແຫ່ງການອະທິຖານນຳການລັກສາ, ການຟື້ນຟູ, ການຄືນດີເຂົ້າມາໃນຄຣິສຕະຈັກ ແລະ ມີຊີວິດໃໝ່ໃນພະເຢຊູຄຣິດ. ຂໍໃຫ້ຄອບຄົວຄຣິສຕະຈັກໄດ້ການລັກສາ, ໂອ້ພະອົງເຈົ້າ, ການກັບໃຈໃໝ່, ການອະທິຖານເພື່ອກັນ, ການສາລະພາບຕໍ່ກັນແລະກັນ. ຈຶ່ງອະທິຖານຝາກມອບການອວຍພະພອນພີ່ນ້ອງທຸກຄົນທີ່ໄດ້ຍິນໄດ້ຟັງ ໃນພະນາມພະເຢຊູຄຣິດເຈົ້າ. ເອເມນຄັບ. ຂໍພະເຈົ້າອວຍພະພອນຄັບ.